ତୁମର ନେ। ମନେ ଅଛେ? ମାମୁଁ ଗୋ। ଓ। ତାହେଲେ ତୁମେ କାଏଁ ବୋଲୁଥିଲ ପିଲା? ହଁ? କାଏଁ ବୋଲଛ? ବୁଆ, କାଁ ବୋଲୁଛ ବୋଲଛ କାଁ ଗୋ? ହଁ। ତମେ କାହିଁ ଆଇଥିଲ? ଆମେ? ହଁ। ଏ ମା। ଆମେ ମନ୍ଦିରକେ ଆସିଥିନୁ। ଓହୋ, ମନ୍ଦିରକେ ଆଇଥିଲ, ହେନ୍ତା ପଲା ବନ ଏଇଟା। ଏ ମା, ହେନ୍ତା ନାଇଁ ହେଇପାରେ। କାଁ ହେଲା ସିନ? ଏ ବାଇରୀ, ତୋର ବହୁକେ ପଚରାବୁ ଯା। ତାକର ନାଁ ଗାଁ ଟିକେ କହିଦେ। ହଁ। ତୁମର ନାଁ ଗାଁ ଟିକେ କହିଦିଅ ଯେ ମନ୍ଦିରେ ପାଏନ୍ ଢଲାମୁ ବୋଲଛନ୍। ନାଁ ଗାଁ? ହଏ। ଏ ମା, ତୁମେ ନାଁ ଗାଁ ଶୁନଲେ କାଏଁ କରବ? ତୁମେ ନାଁ ଶୋକିଆଟା କାଏଁ ଗୋ? ଏ ମା, ନାଁ ଗାଁ ଯାଇଥିଲେ ଗୁଡ଼ି ଥି ପାଏନ୍ ଢାଲୁଛ ଗୋ ମୁଇଁ। ଯଦି ପାଏନ୍ ଢଲାଲେ, ହଁ, ତମକୁ ଫଲ୍ ମିଲଲେ ମତେ ବର୍ ମିଲବା। ଏ ମା, ତମେ ହଉଛ ବହ ବୁଆସନ ମାଝି। ହଏ। ତମକୁ ଭଗବାନ ଫଲ୍ ଦେଲେ ତମର ନନିକେ ବର୍ ମାନେ ଦେବେ ବୋଲଛେଁ। ତାହେଲେ ତୁମେ ନାଁ ଶୁନବ ମାମୁଁ? ରହ ଗୋ ରହ, ଇ ଲୋକଟା ଟିକେ ଲେଟ୍ ଲାଗ୍ସି। ଆଗୋ ଇ ଜାନି ଜାନି କରି କେତେ ପଚାର, ଏ ମାମୁଁ ଗୋ ମୋର। ଆଗୋ ଇ ରାଧା ବୋଲି କରି ବେନି ଅକ୍ଷର ମାମୁଁ ଗୋ। ଭାଞ୍ଜି ଗୋ। ହେ ନା ଦେଲେ ଗୋ ପିତା ମୋର। ହେ କହୁଛେ ମାମୁଁ ଗୋ ନାଁଟା ମୋର। ହେ ଜାନି ଜାନି କରି କେତେ ପଚାର। ହେ କହୁଛେ ମାମୁଁ ଗୋ ନାଁଟା ମୋର। ଜାନି ଜାନି କରି କେତେ ପଚାର, ଏ ମାମୁଁ ଗୋ ମୋର। ଆଗୋ ଇ ରାଧା ବୋଲି କରି ବେନି ଅକ୍ଷର ନା ଦେଲେ ଗୋ ପିତା ମୋର। ହେ ରାଧା ବୋଲି କରି ବେନି ଅକ୍ଷର ନା ଦେଲେ ଗୋ ପିତା ମୋର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ହେ ମାମୁଁ ରାଧା ବୋଲି ନାମ ମୋର। ଆଗୋ ଇ ରାଧା ବୋଲି କରି ବେନି ଅକ୍ଷର ନା ଦେଲେ ଗୋ ପିତା ମୋର। ହେ ରାଧା ବୋଲି କରି ବେନି ଅକ୍ଷର ନା ଦେଲେ ଗୋ ପିତା ମୋର। ନନୀ ଲୋ। ଓ, ଓ। ସେନୁ କାଣା ହେଇଛେ ଜାଣିଛ? ତାପରେ କାଣା ହେଲା ଲୋ? ଆଗୋ ଯେତେବେଲେ ମୁହିଁ ଜନମ ହେଲି ଗୋ, ଅସୁନ୍ଦରୀ ଅସୁନ୍ଦର। ମଞ୍ଜୁଷାରେ ଭରି ଭସାଇ ଦେଲେ ଗୋ, ଲାଗିଲି ପଦ୍ମ ବନର। ଯେତେବେଲେ ମୁହିଁ ଜନମ ହେଲି ରେ ଅସୁନ୍ଦରୀ ଅସୁନ୍ଦର। ମଞ୍ଜୁଷାରେ ଭରି ଭସାଇ ଦେଲେ ଗୋ, ଲାଗିଲି ପଦ୍ମ ବନର। ନ ଖାଇ ନ ପିଇ ମୁଇଁ ମୌନରେ ଥିଲି, ନ ଖାଇ ନ ପିଇ ମୁଇଁ ମୌନରେ ଥିଲି, ହେ ମାମୁଁ ଆଣିଲେ ପିତା ମୋହର। ଆଗୋ ଇ ରାଧା ବୋଲି କରି ବେନି ଅକ୍ଷର ନା ଦେଲେ ଗୋ ପିତା ମୋର। ହେ ରାଧା ବୋଲି କରି ବେନି ଅକ୍ଷର ନା ଦେଲେ ଗୋ ପିତା ମୋର। ମର୍ଡର କରିଦଉଛ ଗୋ? କାଣା ମର୍ଡର କଲୁ ଗୋ? କାଁ କରିଦଉଛ ପିଲା ଗୋ? ହଁ। ନନୀ ଲୋ। ଆଗୋ ଇ ଗୋପପୁରର ମୁହିଁ ଗୋପର ସୁନ୍ଦରୀ, ବୃଷଭାନୁ ରାଜାର ଝିଅ। କେତେ ଲାଢ଼େ ଗେଲେ ପାଲିଥିଲେ ମତେ ଚଞ୍ଚଳା ମାତା ମୋହର। ହଁ। ନନୀ ଲୋ। ରେ ଏନ୍ତା କରବ ଏ। ହଁ। ଆଗୋ ଇ ଗୋପପୁରର ମୁହିଁ ଗୋପର ସୁନ୍ଦରୀ, ବୃଷଭାନୁ ରାଜାର ଝିଅ। କେତେ ଲାଢ଼େ ଗେଲେ ପାଲିଥିଲେ ମତେ ଚଞ୍ଚଳା ମାତା ମୋହର। ନାଇଁ ଜାନି ବୋଇଲେ ଜାନିଥ ମାମୁଁ ଗୋ, ନାଇଁ ଶୁନି ବୋଇଲେ ଶୁନିଥ ମାମୁଁ ଗୋ, ନାଇଁ ଜାନି ବୋଇଲେ ଜାନିଥ ମାମୁଁ ଗୋ, ନାଇଁ ଶୁନି ବୋଇଲେ ଶୁନିଥ ମାମୁଁ ଗୋ, ରାଧା ବୋଲି ନାମ ମୋର। ଆଗୋ ଇ ରାଧା ବୋଲି କରିବେନି ଅକ୍ଷର ନା ଦେଲେ ଗୋ ପିତା ମୋର। ରାଧା ବୋଲି କରିବେନି ଅକ୍ଷର ନା ଦେଲେ ଗୋ ପିତା ମୋର। ନନୀ ଲୋ। କାଁ ହେଲା ଲୋ? ଆମର୍ ମ୍ୟୁଜିକ୍ ସେଟ୍ ବାଲେକେ ପଛେ ଝାଲ ବାହାରୁଛେ ଆର୍ ଆମକେ ଝାଲ ବହରେ ନାଇଁ ପାରୁଛନ୍। ହେଁ? ନା ଲୋ ନନୀ। ତାହେଲେ ମାମୁଁ ଘରକେ କହେବ ଯ? ମୋର୍ ନା ହେଲା। ମାମୁଁ ଗୋ, ଆଗୋ ଢୁଲିଆ ପିଲା, ଆଗୋ କୁମ୍ପଥିରିଆ, ନାଗ ବାଲ, ସତୀ ଘଟିଆ ହେଲା ନ। ସତୀ ଘଟିଆ।